ܐܢܐ ܒܬ ܡܗܕܝܢܘܟܘܢ ܓܘ ܚܕ ܢܘܦܩܐ ܟܪܝܐ ܕܦܓܪܐ ܩܐ ܡܪܦܝܬܐ ܕܥܝܩܘܬܐ، ܕܦܝܫܐ ܝܠܗ ܫܩܝܠܐ ܡܢ ܡܫܚܬܐ ܦܫܝܛܬܐ ܕܦܓܪܐ ܘܡܢܝܚܬܐ ܕܡܝܩܪܐ ܦܘܠ ܓܝܠܒܪܬ. ܢܘܦܩܐ ܝܠܗ ܩܐ ܚܕܟܡܐ ܕܩܝܩ̈ܐ ܩܐ ܣܚܒܪܬܐ ܥܡ ܓܢܘܟܘܢ. ܟܠ ܡܢܕܝ ܕܩܡ ܡܡܛܝ ܠܘܟܘܢ ܠܐܟܐ، ܐܢ ܐܝܬܢ ܚܕ ܡܢܕܝ ܕܡܣܩܘܕܐ ܝܠܗ ܚܝܠܘܟܘܢ، ܡܬܒܘܢ ܠܗ ܠܚܕ ܓܒܐ ܐܚܟܝ ܩܐ ܚܪܦܦܐ. ܐܚܬܘܢ ܐܝܬܠܘܟܘܢ ܦܣܣܐ ܕܫܩܠܝܬܘܢ ܐܝܐ ܥܕܢܐ ܩܕ ܡܕܒܪܝܬܘܢ ܠܗܘܢ ܪ̈ܓܫܐ ܡܝܩܢ̈ܐ ܕܓܢܘܟܘܢ ܘܡܢܝܚܝܬܘܢ ܠܗ ܦܓܪܘܟܘܢ. ܡܨܝܬܘܢ ܥܒܕܝܬܘܢ ܠܗ ܐܗܐ ܢܘܦܩܐ ܘܐܚܬܘܢ ܝܬܝܒ̈ܐ ܝܢ ܫܛܝܚ̈ܐ. ܬܝܡܘܢ ܫܪܚ. ܫܪܝܡܘܢ ܡܬܒܬܐ ܕܒܠܐ ܥܠ ܢܦܣܘܟܘܢ، ܟܕ ܒܫܩܠܐ ܝܬܘܢ ܢܦܣ ܒܐܘܪܚܐ ܕܢܚܝܪܘܟܘܢ. ܘܟܕ ܐܚܬܘܢ ܒܫܩܠܐ ܢܦܣ، ܡܬܒܘܢ ܒܠܐ ܥܠ ܚܠܝܨܘܬܐ. ܘܟܕ ܐܚܬܘܢ ܪܦܘܝܐ ܢܦܣ، ܡܪܦܝܡܘܢ ܠܗ ܚܠܝܨܘܬܐ ܘܪܘܫܘܢ ܒܡܢܝܚܬܐ ܕܫܩܘܟܘܢ. ܬܝܡܘܢ ܫܢܚ ܠܣܗܡܐ ܥܠܝܐ ܕܦܓܪܐ، ܗܪ ܪܘܫܢܘܟܘܢ، ܒܡܪܓܥܐ ܝܬܘܢ ܠܥܠ. ܓܪܒܘܢ ܕܒܩܝܬܘܢ ܠܗ ܪܘܫܢܘܟܘܢ ܘܓܪܫܝܬܘܢ ܠܗܘܢ ܠܥܠ ܟܕ ܐܚܬܘܢ ܒܫܩܠܐ ܢܦܣ. ܟܕ ܐܚܬܘܢ ܪܦܘܝܐ ܢܦܣ، ܪܘܫܘܢ ܒܥܨܠܝܬܐ ܕܪܘܫܢܘܟܘܢ ܡܢܝܘܚܐ، ܟܕ ܥܝܩܘܬܐ ܕܢܦܫܐ ܒܦܠܛܐ ܘܒܪܚܫܐ ܡܢ ܦܓܪܘܟܘܢ ܥܡ ܟܠ ܪܦܝܬܐ ܕܢܦܣ. ܟܕ ܐܚܬܘܢ ܪܦܘܝܐ ܢܦܣ، ܫܒܘܩܘܢ ܟܠܗ ܥܝܩܘܬܐ ܕܢܦܫܐ ܐܙܠܐ. ܗܕܝܐ ܠܪ̈ܫܢܐ ܕܨܒܥܬ̈ܐ ܕܐܝܕܘܟܘܢ. ܩܢܛܪܘܢ ܒܠܘܟܘܢ ܥܠ ܚܠܝܨܘܬܐ ܦܝܫܬܐ ܬܡܐ ܘܫܒܘܩܘܢ ܠܗ ܐܣܩܐ ܘܦܠܛܐ ܡܢ ܦܓܪܘܟܘܢ ܒܐܘܪܚܐ ܕܐܝܕܘܟܘܢ، ܐܘܪܟܝܬܘܟܘܢ، ܕܪ̈ܥܢܢܘܟܘܢ، ܩܘܪܨܘܠܝܬ̈ܐ ܒܐܘܪܚܐ ܕܪܘܫܢܘܟܘܢ، ܘܚܪܬܐ ܟܠܗ ܐܘܪܚܐ ܠܬܚܬ ܕܦܓܪܘܟܘܢ ܗܠ ܐܪܥܐ. ܪܦܝܡܘܢ ܢܦܣ ܘܫܒܘܩܘܢ ܠܗ ܟܠܗ ܚܠܝܨܘܬܐ ܕܐܙܠܐ. ܐܕܝܐ ܫܢܝܡܘܢ ܠܗ ܩܢܛܪܢܬܐ ܕܒܠܘܟܘܢ ܠܐܝܢܝ ܚܠܝܨܘܬܐ ܕܐܝܬ ܓܘ ܪܫܘܟܘܢ، ܩܕܠܘܟܘܢ ܘܩܨܘܟܘܢ، ܘܫܒܘܩܘܢ ܠܗ ܡܢܝܚܝ ܥܡ ܟܠ ܢܦܣ. ܨܠܡܘܢ ܠܚܠܝܨܘܬܐ ܒܓܪܝܐ ܠܬܚܬ ܓܘ ܨܕܪܘܟܘܢ، ܟܣܘܟܘܢ، ܚܨܘܟܘܢ ܘܟܠܗ ܐܘܪܚܐ ܠܬܚܬ ܓܘ ܫܩܘܟܘܢ ܘܠܓܘ ܐܪܥܐ. ܒܚܘܬܡܐ ܩܢܛܪܘܢ ܠܗ ܒܠܘܟܘܢ ܥܠ ܟܠܗ ܦܓܪܘܟܘܢ. ܟܠ ܥܕܢܐ ܕܫܩܠܝܬܘܢ ܚܕ ܢܦܣ، ܬܚܡܢܘܢ ܒܘܬ ܚܒܪܐ ܕܡܢܝܚܘܢ، ܝܢ ܐܢ ܗܘ ܡܢܕܝ ܠܐ ܝܠܗ ܠܚܝܡܐ ܩܐܠܘܟܘܢ، ܓܪܒܘܢ ܠܚܒܪܐ ܕܫܠܝܘܬܐ ܝܢ ܡܫܠܝܢܐ. ܪܘܫܘܢ ܒܦܓܪܘܟܘܢ ܒܫܒܩܐ ܕܚܠܝܨܘܬܐ ܐܙܠܐ ܥܡ ܟܠܗ ܢܦܣ ܫܩܠܝܬܘܢ ܠܗ. ܫܒܘܩܘܢ ܠܢ ܩܢܛܪܢܚ ܒܠܢ ܥܠ ܟܠܗ ܦܓܪܘܟܘܢ. ܘܚܒܪܘܟܘܢ ܡܫܠܝܢܐ ܩܐ ܚܕܟܡܐ ܫܩܠܝܬ̈ܐ ܕܢܦܣ. ܓܗܐ ܐܚܪܝܬܐ. ܬܝܡܘܢ ܦܪܩܚ ܠܗ ܐܗܐ ܢܘܦܩܐ ܥܡ ܚܕܟܡܐ ܫܩܠܝܬ̈ܐ ܕܢܦܣ ܓܘܪ̈ܐ ܘܥܡܘܩ̈ܐ ܕܟܣܐ، ܘܡܬܚܝܬ̈ܐ ܕܗܕܡ̈ܐ ܕܦܓܪܐ. ܡܓܘܓܘܢ ܠܗܘܢ ܨܒܥܬ̈ܐ ܕܐܩܠܘܟܘܢ. ܢܝܚܐ ܢܝܚܐ ܡܬܘܚܘܢ ܠܗܘܢ ܨܒܥܬ̈ܐ ܕܐܝܕܘܟܘܢ، ܐܘܪ̈ܟܝܬܘܟܘܢ، ܕܪ̈ܥܢܢܘܟܘܢ، ܪ̈ܘܫܢܢܘܟܘܢ. ܡܬܘܢ ܒܠܐ ܗܕܝܐ ܕܐܟܝ ܝܠܗ ܦܓܪܘܟܘܢ ܒܪܥܫܐ ܡܘܕܒܩܐ ܥܡ ܗܝܓܗ ܕܫܘܪܐ ܠܢ. ܗܒܠܘܢ ܦܣܣܐ ܩܐ ܓܢܘܟܘܢ ܛܥܢܝܬܘܢ ܡܢܬܐ ܡܢ ܦܓܪܘܟܘܢ، ܗܪ ܐܝܟ ܕܦܓܪܘܟܘܢ ܒܪܥܫܐ ܝܠܗ ܒܛܥܢܬܐ ܕܡܢܬܐ ܡܢܘܟܘܢ، ܩܐ ܡܬܒܬܐ ܕܒܠܐ، ܡܟܝܟܘܬܐ ܘܡܣܡܬܐ ܕܒܠܐ ܕܐܕܝܐ ܩܡ ܝܗܒܝܬܘܢ ܠܗ ܩܬܗ. ܐܝܡܢ ܕܒܪܥܫܐ ܝܬܘܢ ܕܗܙܪ ܝܬܘܢ ܕܟܠܝܬܘܢ ܥܠ ܐܩܠܘܟܘܢ ܘܓܘܓܝܬܘܢ، ܒܠܟܐ ܡܚܒܝܬܘܢ ܕܫܬܝܬܘܢ ܚܕ ܟܣܐ ܕܡܝܐ ܝܢ ܐܟܠܝܬܘܢ ܚܕ ܡܢܕܝ ܩܠܘܠܐ، ܕܟܘܪܘܢ ܕܡܨܝܬܘܢ ܕܥܪܝܬܘܢ ܠܫܩܠܬܐ ܕܢܦܣܘܟܘܢ ܘܡܫܚܬܐ ܕܦܓܪܘܟܘܢ ܒܟܠ ܥܕܢܐ ܕܗܘܝܐ ܓܘ ܝܘܡܐ، ܝܢ ܥܒܕܝܬܘܢ ܠܐܗܐ ܢܘܦܩܐ ܚܕܐ ܓܗܐ ܐܚܪܬܐ. ܥܒܘܕܘܢ ܠܗ ܟܡܐ ܓܗ̈ܐ ܕܣܢܩܝܬܘܢ ܠܥܒܕܐ. ܐܢ ܡܚܒܝܬܘܢ ܕܝܠܦܝܬܘܢ ܒܘܫ ܙܘܕܐ ܒܘܬ ܢܘܦܩܐ ܕܡܕܒܪܢܘܬܐ ܕܪ̈ܓܫܐ ܡܝܩܢ̈ܐ ܝܢ ܕܡܢܝܚܬܐ، ܡܨܝܬܘܢ ܥܒܕܝܬܘܢ ܠܗܘܢ ܓܘ ܒܝܬܐ، ܡܨܝܬܘܢ ܡܚܒܪܝܬܘܢ ܩܐ ܚܘܛܐ ܕܗܝܪܬܐ ܕܦܢܕܐ، PANDA Helpline، ܥܠ ܡܢܝܢܐ 1300 726 306، 1300 726 306، ܩܕ ܗܡܙܡܝܬܘܢ ܒܘܬ ܓܘܒܝ̈ܐ ܦܫܝܛܐ ܡܥܒܕܢ̈ܐ ܕܡܣܡܬܐ ܕܒܠܐ ܥܠ ܓܢܐ.